Hello everyone, welcome to our channel Maths Beginning. ଆଜି ଆମେ ତୃତୀୟ ଅଧ୍ୟାୟର ଅଭ୍ୟାସ କାର୍ଯ୍ୟ 3.3 କରବାର୍ ଲାଗି ଯାଉଛୁଁ। ଆସୁନ୍, ଇଟାକେ ଆମେ ଷ୍ଟାର୍ଟ କର୍ମା। ଦେଖୁନ୍, ପହଲା ପ୍ରଶ୍ନ କାଣା କହୁଛେ? ଇନେ ଚିତ୍ରମାନେ ଦିଆ ହେଇଛେ, ଇଟା ମାନେ ସେ ଚିତ୍ରମାନେ। ଇ ଚିତ୍ର ଦେଖିକରି ସରଳ ରେଖା, ରେଖାଖଣ୍ଡ ଓ ରଶ୍ମିମାନଙ୍କର ନାମ ନିମ୍ନ ସାରଣୀ ଭଳି ସାରଣୀଟିଏ ତିଆରି କରି ସେଥିରେ ପୂରଣ କର। ସେଥିରେ ସାରଣୀଟେ ତିଆରି କରିଦେଇଥିଲା ବହିରେ, ମୁଇଁ ଏଇଟା ତିଆରି କରିଦେଇଛେଁ। ବୋଇଲେ ଯେନ୍ଟା ଯେନ୍ ଚିତ୍ର ଏ, ସେଟାକେ ଆମକେ ଇନେ ତାର୍ ନାଁଟା ଲେଖବାର ଅଛେ। ତ ଦେଖୁନ୍, ଆମେ ଏଇଟା କର୍ମା। ପହଲା ଅଛି କାଣା? ସରଳ ରେଖା। କହୁନ୍ ତ କେନ୍ଟା ସରଳ ରେଖା ହେଇଥିବା ଏଇ ଚିତ୍ର ଭିତରୁ ଯେ? ଦେଖୁନ୍, ଇଟା ହଉଛେ ରେଖାଖଣ୍ଡ, ଇଟା ଦୁଇଟା, ଇଟା ତ ରଶ୍ମି ହେଇଯିବେ, ଇଟା ବି ରେଖାଖଣ୍ଡରେ ଯାଉଛନ୍, ବୋଇଲେ ସରଳ ରେଖା କିଏ ଅଛେ? ଖାଲି ଗୁଟେ, XY। ତ ଇନେ ସରଳ ରେଖା କିଏ ଅଛେ? XY ସରଳ ରେଖା, ଇଟା ତାର ଚିହ୍ନା ଦେବେ, ସରଳ ରେଖା ବୋଲି ଜଣା ପଡ଼ବା। ତାପରେ ଦେଖମା ରେଖାଖଣ୍ଡ। ରେଖାଖଣ୍ଡ କେନ୍ କେନ୍ଟା ବଇନି? AB ରେଖାଖଣ୍ଡ, CD ରେଖାଖଣ୍ଡ। AB ରେଖାଖଣ୍ଡ, ଏନ୍ତା ଚିହ୍ନା ଦେବେ, ଇଟା ରେଖାଖଣ୍ଡକେ ଦର୍ଶାବା। ତାପରେ CD ରେଖାଖଣ୍ଡ। ଦେଖୁନ୍, ଇ ତ୍ରିଭୁଜ ବି ଯେନ୍ ବନିଛେ, ଇନେ ବି ତ ରେଖାଖଣ୍ଡରେ ବନିଛେ, ତିନଟା ରେଖାଖଣ୍ଡ ନେଇକରି ଏକା ତ୍ରିଭୁଜ ଗଠନ ହେଇଛେ। ତ ସେଥିର୍ଲାଗି ଆମେ ଏନ୍ତା କହିପାରମା, MN ପହଲା, MN ରେଖାଖଣ୍ଡ ପହଲାଟା। ତାପରେ ଆମେ କହେମା ND ବା DN, ଯେନ୍ଟା କହିପାରୁ, DN ଲେଖି ଦଉଛେ ମୁଇଁ। ତାପରେ ଆମେ କହିପାରମା DM, DM, ଇ ରେଖାଖଣ୍ଡ ଆମେ କହିପାରମା। ବୋଇଲେ ରେଖାଖଣ୍ଡ ଆମକେ କେତେଟା ମିଲଲା? ଇନେ ତିନଟା ମିଲଲା, ଇଟା ଦୁଇଟା, ବୋଇଲେ ତିନ ଦୁଇ ପାଞ୍ଚଟା ରେଖାଖଣ୍ଡ। ତାପରେ ଅଛେ ରଶ୍ମି। ରଶ୍ମି କେନ୍ଟା? ଇଟା ରଶ୍ମି, D ରୁ A, DA ରଶ୍ମି। ଇଟା ରଶ୍ମି ଚିହ୍ନା ଦେବେ ଏନ୍ତା କରି, D ରୁ A କେ ଯାଇଛେ ରଶ୍ମିଟା, D ରୁ A କେ। ତାପରେ DB ରଶ୍ମି ଅଛେ, DB ରଶ୍ମି। ତ ଆମର କ୍ୱେଶ୍ଚନ ନମ୍ବର ବହୁତ 1ଟା ସିମ୍ପଲ ଥିଲା, ଚିତ୍ର ଦିଆ ହେଇଥିଲା, ଇଟାକେ ଆମକେ ମାର୍କ କରବାର ଥିଲା, କେନ୍ଟା ସରଳ ରେଖା, କେନ୍ଟା ରେଖାଖଣ୍ଡ ଆଉ କେନ୍ଟା ରଶ୍ମି, ତାକର ନାଁ ଖାଲି ସାରଣୀରେ ପୂରଣ କରବାର ଥିଲା। ନମ୍ବର 2, ତୁମ ଖାତାରେ ତିନୋଟି ରେଖାଖଣ୍ଡ ଅଙ୍କନ କର, AB, CD ଆଉ EF। ପ୍ରତ୍ୟେକର ଦୈର୍ଘ୍ୟ ପ୍ରଥମେ ସ୍କେଲ ସାହାଯ୍ୟରେ, ପରେ ଡିଭାଇଡର ଏବଂ ସ୍କେଲ ସାହାଯ୍ୟରେ ମାପି ନିମ୍ନସ୍ଥ ସାରଣୀ ଭଳି ସାରଣୀଟିଏ କରି ସେଥିରେ ପୂରଣ କର। ଦେଖୁନ୍, ଆମକେ ତିନଟା ରେଖାଖଣ୍ଡ ଅଙ୍କନ କରବାର ଅଛେ। ତ ଆମେ ପହଲା ତିନଟା ରେଖାଖଣ୍ଡ ଅଙ୍କନ କରିଦଉଁ। ଇଟା ଭାବିନୁନ୍ AB ରେଖାଖଣ୍ଡ, ଆଉ ଗୁଟେ ମୁଇଁ ରେଖାଖଣ୍ଡ ଅଙ୍କନ କରନି, ଇଟା CD ରେଖାଖଣ୍ଡ, ଆଉ ଗୁଟେ ରେଖାଖଣ୍ଡଟେ ଅଙ୍କନ କରନି, ଯେନ୍ଟା କି ଇତାର ନାଁ ହେଇଯିବା EF, ଦିଆ ହେଇଛେ EF ରେଖାଖଣ୍ଡ। ତ ଦେଖୁନ୍, ମୁଇଁ ଇହାଦେ ତ ସ୍କେଲ ବ୍ୟବହାର ନି କରି ପାରେ, ତ ମୁଇଁ ଇଟାକେ ଅନୁମାନିକ ନଉଛେ, ଆପଣମାନେ ସ୍କେଲ ବ୍ୟବହାର କରି କରି ମାପବେ। ଇ AB ରେଖାଖଣ୍ଡକେ ଭାବି ନେନି, ମୁଇଁ ଭାବି ନେନି AB ରେଖାଖଣ୍ଡଟା 7 ସେଣ୍ଟିମିଟର ଅଛେ। CD ରେଖାଖଣ୍ଡକେ ଭାବି ନେନି ହେନ୍ତା 4 ସେଣ୍ଟିମିଟର ଅଛେ। ଆଉ EF ରେଖାଖଣ୍ଡକେ ଭାବି ନେନି ମୁଇଁ 6 ସେଣ୍ଟିମିଟର ଭାବିନ। ଇଟା ମୁଇଁ ଭାବି କରି ନେଇଛେଁ ଅନୁମାନିକ। ଆପଣ କାଁ କରବେ, ଇମାନଙ୍କର ରେଖାଖଣ୍ଡକେ ସବୁ ମାପବେ ସ୍କେଲ ଦ୍ୱାରା, ତାପରେ ଯାଇକି ନେବେ। ଯେହେତୁ ଆମକେ ଇନେ ଫିଲ୍ଅପ୍ କରବାର ଅଛେ, କେବଳ ସ୍କେଲ ସାହାଯ୍ୟରେ ପାଇଥିବା ଦୈର୍ଘ୍ୟ କେତେ, ଯୋ ଇଟା ମାପବାର ପଡ଼ବା ଆପଣମାନେ ସ୍କେଲ ଦ୍ୱାରା, ନିଜେ କାଟବେ ଆର୍ ଇଟାକେ ସ୍କେଲ ଦ୍ୱାରା ମାପବେ। ତ ଦେଖୁନ୍, ଇଟା ହଉଛେ ରେଖାଖଣ୍ଡର ନାମ ମାନେ, ଯେନ୍ଟା କି ଆମେ କାଟିଦେନା, ତିନଟା ଅଙ୍କନ କରିଦେନା ରେଖାଖଣ୍ଡ। AB ରେଖାଖଣ୍ଡକେ ଯେତେବେଲେ ମାପନା ସ୍କେଲ ଦ୍ୱାରା, ଆପଣମାନେ ମାପବେ ଇଟା, ମୁଇଁ ପାଏନି 7 ସେଣ୍ଟିମିଟର, ତ ମୁଇଁ ଇନେ ଲେଖିପାରମି 7 ସେଣ୍ଟିମିଟର। ଏନ୍ତା CD କେତେ ପାଏନା ସ୍କେଲ ଦ୍ୱାରା ମାପନା ଯେ, CD ପାଏନା 4 ସେଣ୍ଟିମିଟର। ଏନ୍ତା ଆମେ EF କେତେ ପାଏନା? 6 ସେଣ୍ଟିମିଟର। ତ ଇଟା ଥିଲା ଆମର୍ ରେଖାଖଣ୍ଡର ଦୈର୍ଘ୍ୟ। କାହାର ଦ୍ୱାରା? ସ୍କେଲ ଦ୍ୱାରା, ସ୍କେଲ ସାହାଯ୍ୟରେ ମାପନା। ଇହାଦେ କାଁ କରବେ? ଡିଭାଇଡର ଆର୍ ସ୍କେଲ ସାହାଯ୍ୟରେ ପାଇଥିବା ଦୈର୍ଘ୍ୟ, ବୋଇଲେ ଡିଭାଇଡର ଲଗାବେ ଆଉ ସ୍କେଲ ଦୁହିଟାର ଦ୍ୱାରା ଯେତେବେଲେ ମାପବେ, ସେମ୍ ଏକା ରିଜଲ୍ଟ ପାଇବେ। ଯେହେତୁ ସେଣ୍ଟିମିଟର ଇତାର ରେଖାଖଣ୍ଡ କାଁ ବଦଲି ଯିବା କି ବଡ଼ ହେଇଯିବା କାଁ? ଏଟା ଦ୍ୱାରା ମାପଲେ ସେମ୍ ଏକା ରହବା, ତ ରିଜଲ୍ଟ ସେମ୍ ଏକା ରହବା। ଇନେ ବି 7 ସେଣ୍ଟିମିଟର ଯେତେବେଲେ ମାପବେ, ଆଉ ଇଟା 4 ସେଣ୍ଟିମିଟର ଯେ 4 ସେଣ୍ଟିମିଟର, ଆଉ ଇଟା ବି ରହେବା 6 ସେଣ୍ଟିମିଟର। ତ ଇଟା ଯେନ୍ତା କେ ସେନ୍ତା ଏକା ରହେବା। କ୍ୱେଶ୍ଚନ ନମ୍ବର 3 କାଣା କହୁଛେ ଦେଖମା। ଦେଖ, ପାର୍ଶ୍ୱସ୍ଥ ତ୍ରିଭୁଜର ନାମ କଣ? ଇନେ ଯେନ୍ ତ୍ରିଭୁଜଟେ କଟା ହେଇଛେ, ଇ ତ୍ରିଭୁଜର ନାଁ କାଣା ଆମକେ ପଚରିଛେ। ଇଟା କ୍ୱେଶ୍ଚନ ନମ୍ବର 3ର କ ନମ୍ବର ପଚରୁଛେ। ପାର୍ଶ୍ୱସ୍ଥ ତ୍ରିଭୁଜର ନାମ କଣ? ଇ ତ୍ରିଭୁଜର ନାଁ କାଣା କହୁନ୍ ତ? ABC ତ୍ରିଭୁଜ। ତ ଇ ତ୍ରିଭୁଜର ନାଁ ହଉଛେ ABC ତ୍ରିଭୁଜ। ଖ ନମ୍ବର ଦେଖୁନ୍, ଖ ନମ୍ବର କାଣା କହୁଛେ? ଯେଉଁ ତିନୋଟି ରେଖାଖଣ୍ଡ ଦ୍ୱାରା ତ୍ରିଭୁଜଟି ସୃଷ୍ଟି, ସେଗୁଡ଼ିକର ନାମ ଲେଖ। ଇନେ ଇ ଯେନ୍ ତ୍ରିଭୁଜ ସୃଷ୍ଟି ହେଇଛେ, କେତେଟା ରେଖାଖଣ୍ଡ ଲାଗିଛେ ଇନେ? ତିନଟା ରେଖାଖଣ୍ଡ ଲାଗିଛେ। ତ ସେ ରେଖାଖଣ୍ଡ ମାନଙ୍କର ନାମ ଲେଖମା ଆମେ। ତ ଇନେ କେଁ କେଁ ରେଖାଖଣ୍ଡ? AB ରେଖାଖଣ୍ଡ, BC ରେଖାଖଣ୍ଡ, ଆଉ ଗୁଟେ AC ରେଖାଖଣ୍ଡ। ତ ଇନେ ତିନଟା ରେଖାଖଣ୍ଡ ଦ୍ୱାରା ତ୍ରିଭୁଜଟା ସୃଷ୍ଟି। ତ ଇଟା ଥିଲା ଖ ନମ୍ବର। ହେନ୍ତା ଅଛେ ଗ ନମ୍ବର, ସ୍କେଲ ସାହାଯ୍ୟରେ ପ୍ରତ୍ୟେକ ରେଖାଖଣ୍ଡର ଦୈର୍ଘ୍ୟ ମାପି ଲେଖ। ବଏଲେ ଇ ଯେନ୍ ଦିଆ ହେଇଛେ, ବହିରେ ଯେନ୍ ଦିଆ ହେଇଛେ, ଆପଣମାନେ ଇଥିରୁ ଏକା ମାପି କରି ବି ଲେଖି ପାରବେ। ତ ଭାବି ନଉନ୍ ଇନେ A ରୁ B କେ ଆପଣମାନକେ ମାପବାର ଅଛେ। ତ A ରୁ B କେ ଯେତେବେଲେ ମାପବେ, କେନ୍ତା କରବେ? ସ୍କେଲ ଆନବେ ଆର୍ A ରୁ B କେ ମାପବେ। ଭାବି ନଉନ୍ ଇନେ ମୁଇଁ ନେଇଗନି 3.2 ସେଣ୍ଟିମିଟର। ତ ଇଟା ଲେଖି ପାରବେ ହେନ୍ତା, AB equal to 3.2 centimetre. ହେନ୍ତା BC କେ ବି ଭାବି ନଉନ୍, ମାପଲା ବେଲେ ଆପଣମାନେ ଭାବି ନଉନ୍ ଇଟା ଯେ କେତେ ହେଲା, 3.5 ସେଣ୍ଟିମିଟର ହେଲା, ଇଟା 3.5 ସେଣ୍ଟିମିଟର। ତ ହେନ୍ତା କହି ପାରମା ଆମେ, BC ରେଖାଖଣ୍ଡ କେତେ ହେଲା? 3.5 ସେଣ୍ଟିମିଟର। ହେନ୍ତା ଆଉ ଗୁଟେ ରେଖାଖଣ୍ଡ ରହିଗଲା ଯେନ୍ଟା କି AC ରେଖାଖଣ୍ଡ, ଏଟାକେ ବି ମାପବେ, ଆମେ ଆନୁମାନିକ କହୁଛୁ, ଏଟା ଭାବି ନଉନ୍ 3.8 ସେଣ୍ଟିମିଟର। ତ ଏଟା ବି ହେନ୍ତା ଲେଖବେ 3.8 ସେଣ୍ଟିମିଟର। ତ ଏଟା ଥିଲା କ୍ୱେଶ୍ଚନ ନମ୍ବର 3, ଯେନ୍ଟା କି ଆମେ କାଁ କରନା, ତ୍ରିଭୁଜର ନାଁ ଲେଖନା, ତାପରେ ଆମେ ରେଖାଖଣ୍ଡ ବାହାର କରନା, କେତେଟା, ତିନଟା ଥିଲା, ତାର ନାଁ ମାନେ, ଆଉ ରେଖାଖଣ୍ଡର ସବୁ ଦୈର୍ଘ୍ୟ ମାନେ ମାପନା। ଆପଣମାନେ ଏଟା ସ୍କେଲ ଦ୍ୱାରା ମାପବେ, ଆମେ ଏଟା ଆନୁମାନିକ ଦେଇଛୁ। କ୍ୱେଶ୍ଚନ ନମ୍ବର 4, ଦେଖ, ନିମ୍ନସ୍ଥ ବାକ୍ୟମାନଙ୍କ ମଧ୍ୟରୁ ଠିକ ବାକ୍ୟଗୁଡ଼ିକ ବାଛି ଲେଖ। ତ ଏଇନେ ଯେନ୍ ବାକ୍ୟ ମାନେ ଦିଆହେଇଛେ, କେନ୍ଟା ଠିକ ଅଛି ଆମକେ ସେଟା ଲେଖବା। ମୁଇଁ ଆପଣମାନେ କାଁ କରୁଛେଁ, ଟିକେ ବୁଝେଇ ଦେମି ଭଲସେ ବୋଇଲେ ଆପଣମାନେ ନିଜେ ଜାନିପାରିବେ କେନ୍ଟା ଠିକ ଅଛି। ଗୋଟିଏ ସରଳ ରେଖା ଏକ ରେଖାଖଣ୍ଡର ଗୋଟିଏ ଅଂଶ ବନିଥାଏ। ବୋଇଲେ ଏଇ ଯେନ୍ ସରଳ ରେଖା ଅଛି, ଇ କାଣା ଗୁଟେ ରେଖାଖଣ୍ଡର ଅଂଶ ହେବା। ଗୋଟିଏ ରେଖାଖଣ୍ଡର ତାର ନିର୍ଦ୍ଦିଷ୍ଟ ଦୈର୍ଘ୍ୟ ଥିସି। ଆଉ ସରଳ ରେଖାର ତାର ନିର୍ଦ୍ଦିଷ୍ଟ ଦୈର୍ଘ୍ୟ କାଇଁ ଥାଏ? କାହିଁକି ଇଆଡ଼େ ବି ଅସରନ୍ତି, ଇଆଡ଼େ ବି ଅସରନ୍ତି। ଆର୍ ଇଟା ଠାନୁ ଏଇ ସରଳ ରେଖାଟା ବନି ପାରବା, ଏଇଟା ବିଲକୁଲ ନାଇଁ ପାରେ। ସେଥିଲାଗି ଏଇଟା କାଣା ଅଛି, ଏଇଟା ଭୁଲ ଅଛି। 6 ନମ୍ବର ଅଛି, ବାକ୍ୟଟା ଠିକ। ଗୋଟିଏ ରେଖାଖଣ୍ଡର ଦୁଇଟି ପ୍ରାନ୍ତ ବିନ୍ଦୁ ଥାଏ। ଗୋଟିଏ ରେଖାଖଣ୍ଡଟେ ଅଛି, ତାର ଦୁଇଟା ପ୍ରାନ୍ତ ବିନ୍ଦୁ ଥିବା, ଏଟାକେ ପ୍ରାନ୍ତ ବିନ୍ଦୁ ଆମେ କହେମା। ଆରେ ଦୁଇଟା ପ୍ରାନ୍ତ ବିନ୍ଦୁ ବି ଅଛି, ତାର ଅର୍ଥ ଗୋଟିଏ ରେଖାଖଣ୍ଡର ଦୁଇଟା ପ୍ରାନ୍ତ ବିନ୍ଦୁ ଥିବା। ଠିକ। ଗୋଟିଏ ସରଳ ରେଖାର ଦୁଇଟି ପ୍ରାନ୍ତ ବିନ୍ଦୁ ଥାଏ। ଏଟା କାଣା? ଗୋଟେ ସରଳ ରେଖାର ଦୁଇଟା ପ୍ରାନ୍ତ ବିନ୍ଦୁ। ଇନେ କାଣା? ରେଖାଖଣ୍ଡ ଦୁଇଟା ପ୍ରାନ୍ତ ବିନ୍ଦୁ ଥିବା। ଏଟା ଅସରନ୍ତି ବିନ୍ଦୁ, ବହୁତ ଅସଂଖ୍ୟ ବିନ୍ଦୁ ଥିବା। ତ ସେଥିଲାଗି ଏଟା ପ୍ରାନ୍ତ ବିନ୍ଦୁ। ଏଟା କାଣା? ଭୁଲ। ଏଠି ସରେନି ତ କେନ୍ତା ତାର ପ୍ରାନ୍ତ ବିନ୍ଦୁ ବାହାରିବ? ରେଖାଖଣ୍ଡର ସିନା ତାର ପ୍ରାନ୍ତ ବିନ୍ଦୁ ବାହାରେ, ଯେହେତୁ ନିର୍ଦ୍ଦିଷ୍ଟ ଦୈର୍ଘ୍ୟ ବାଲା। ଗ ବି ଭୁଲ। ଢ ନମ୍ବର ଦେଖମା, ଗୋଟିଏ ରଶ୍ମିର ଗୋଟିଏ ଆଦ୍ୟ ବିନ୍ଦୁ ଥାଏ। ଗୁଟେ ରଶ୍ମିର ଗୁଟେ ନ ଆଦ୍ୟ ବିନ୍ଦୁ ଥିସି, ଏଟାକେ ଏକା ଆଦ୍ୟ ବିନ୍ଦୁ କହେସନ୍। ଏଟା ବି ଠିକ ଅଛି। ଗୁଟେ ରଶ୍ମି ଯେନ୍ତା ବି କାଟୁନ୍, ଗୁଟେ ଆଦ୍ୟ ବିନ୍ଦୁ ସେ ପାଇବେ, ଯେନ୍ଟା କି ଆରମ୍ଭ ହେବା, ଗୁଟେ ଆଡ଼କେ ଅସରନ୍ତି ହିସାବେ ହେବା, ସେଟାକେ ଏକା ଯେନ୍ ଆରମ୍ଭ ବିନ୍ଦୁକେ ଏକା ଆଦ୍ୟ ବିନ୍ଦୁ ବି କହେମା। ଏଟା ବି ଠିକ କହୁଛେ। ଓ ନମ୍ବର, 1 ସେମି ଇକ୍ୱାଲ ଟୁ 10 ମିଲିମିଟର, ଏଟା ବି ଠିକ ଅଛି। 1 ସେମି, 1 ସେଣ୍ଟିମିଟର ଇକ୍ୱାଲ ଟୁ 10 ମିଲିମିଟର, ଏଟା ବି ଠିକ ଏକା। 1 ସେଣ୍ଟିମିଟରକେ 10 ମିଲିମିଟର ଏକା, ଏଟା ବି ଆମେ କହିପାରମା। ଠିକ। ତ କେନ୍ କେନ୍ଟା ଠିକ ପାଏମା ଆମେ? 6 ନମ୍ବର ଠିକ ଅଛେ, 6 ନମ୍ବର ଆଉ 1 ନମ୍ବର। ତାହେଲେ ଇ ଯେନ୍ ବାକ୍ୟ ମାନେ କୁହାହେଇଛେ, 6, 6 ଆର୍ 1, ଏମାନେ ଠିକ ଅଛନ୍, ଆର୍ ବାକି ଦୁଇଟା ଯେନ୍ ଅଛନ୍, 6 ଆର୍ 6, ଏମାନେ ଦୁଇଟା ଭୁଲ ଅଛନ୍। ଆସନ୍, କ୍ୱେଶ୍ଚନ ନମ୍ବର 5 କାଣା କହୁଛେ ଦେଖ। ଡାହାଣ ପାଖରେ ଥିବା ଚିତ୍ରରୁ ମାପି ଦେଖ ଯେ, ଆମକେ ଏଇ ଯେନ୍ ଚିତ୍ର ଅଛେ, ଏଥିରୁ ମାପି କରି ଦେଖବାର ଅଛି କାଣା? ପହଲା ଦେଖୁନ୍, କ ନମ୍ବର, କାଣା କାଣା ଆମକୁ ମାପବାର ଅଛି ଯେ, AB plus BD equal to AC plus CD। ଆମକେ ଏଟା ମାପବାର ଅଛି ଆର୍ ଦେଖବାର ଅଛି ଯେ ଇଆଡ଼େ ଯେତେ ସିଆଡ଼େ ସେତେ ଅଛି। A ରୁ B କେ, ଏଟା ଆମେ ଅନୁମାନିକ ନଉଛେଁ, A ରୁ B କେ ଭାବିନୁ 2 ସେଣ୍ଟିମିଟର। ଆର୍ B ରୁ D କେ, ଏଟା 4 ସେଣ୍ଟିମିଟର, ଏଟା ଭାବୁନ୍ 4 ସେଣ୍ଟିମିଟର। ପାରା ଏଟା ଦେଖମା, AB କେତେ ଅଛେ? 2 ସେଣ୍ଟିମିଟର। B ରୁ D କେତେ ଅଛେ? 4 ସେଣ୍ଟିମିଟର। ଏଟା ଯେତେବେଲେ ମାପବେ ଏନ୍ତା ଏକା ହେବା। ତାପରେ A ରୁ C, A ରୁ C କେ ଭାବିନୁ 4 ସେଣ୍ଟିମିଟର ଅଛେ। AC କେତେ? 4 ସେଣ୍ଟିମିଟର ପ୍ଲସ୍ CD, CD ଟା ଏଟା 2 ସେଣ୍ଟିମିଟର ଭାବିନୁ, 2 ସେଣ୍ଟିମିଟର। ଏଟା ଆମେ ଦେଖନା ଯେ 2 ସେଣ୍ଟିମିଟର, 4 ସେଣ୍ଟିମିଟର ଇକ୍ୱାଲ ଟୁ 6 ସେଣ୍ଟିମିଟର ହେବା, ଆର୍ 4 ଆର୍ 2 ମିଶିକରି 6 ସେଣ୍ଟିମିଟର ହେବା। ଏଟା ଏନ୍ତା ହିସାବେ ଏକା ଚିତ୍ର କଟା ହେଇଛେ, ଯେନ୍ଟା କି ମାପଲେ ଆପଣ ମାନେ କାଁ କରିବେ, ଇଆଡ଼େ ଯେତେ ହେବା, ଇଆଡ଼େ ବି ହେତେ ଏକା ହେବା। ହେଥିର୍ଲାଗି ମୁଇଁ ଏଟା ଅନୁମାନିକ ନେଇଛେଁ, କିନ୍ତୁ ଏଟା ସେମ୍ କରି କରି ନେଇଛେଁ। ତ ଏଟା ଯେତେବେଲେ ମାପବେ AB plus BD, ବୋଲେ AB ଆର୍ B ରୁ D କେ ଏଟା ଯେତେ ହେବା, AC ଆର୍ C plus D, ବୋଲେ CD, ଇ ଦୁଇଟା ମିଶିକରି ସେତେ ଏକା ସେମ୍ ହେବା। ଏନ୍ତା 6 ନମ୍ବରରେ କହିଛି ଗୁଟେ AB plus CD, AB plus CD equal to AD minus BC। AB, ଆମେ AB କେତେ ନେଇଛୁ? AB କେ 2 ସେଣ୍ଟିମିଟର ନେଇଛୁ। CD କେ କେତେ ନେଇଛୁ? C ରୁ D କେ 2 ସେଣ୍ଟିମିଟର ନେଇଛୁ। AD କେତେ ନେଇଛୁ? AD, A ରୁ D, ଦେଖୁନ୍, ଏନେ ଧ୍ୟାନ ଦେବାର ଅଛି। ଏଟା ସବୁ 2-2 ସେଣ୍ଟିମିଟର ଗ୍ୟାପ୍। ଏଟା 2 ସେଣ୍ଟିମିଟର, ଏଟା 2 ସେଣ୍ଟିମିଟର, ଏଟା 2 ସେଣ୍ଟିମିଟର, ଏଟା 2, 2, 4, 6, ଟୋଟାଲ A ରୁ D କେତେ ସେଣ୍ଟିମିଟର? 6 ସେଣ୍ଟିମିଟର। 6 ସେଣ୍ଟିମିଟର। ମାଇନସ୍ BC କରବାର ଅଛି, BC, ଏଟା ବି ଗ୍ୟାପ୍ 2 ସେଣ୍ଟିମିଟର ଏକା, BC, ତ 2 ସେଣ୍ଟିମିଟର ଆମକେ କାଟିବାର ଅଛି। 2 ଆର୍ 2, 4 ସେଣ୍ଟିମିଟର ଇକ୍ୱାଲ ଟୁ 6 ରୁ 2 ଗଲେ 4 ସେଣ୍ଟିମିଟର ହେଇଯିବ। ମାନେ ଏଇ ଚିତ୍ରଟା ଏନ୍ତା ହିସାବେ ଡିଜାଇନ କରି କଟା ହେଇଛେ ଯେ ଯେତେବେଲେ ଆପଣ ମାନେ କରବେ, ଇଆଡ଼େ ଯେତେ ହେବା, ଇଆଡ଼େ ବି ହେତେ ହେବା। ଏନ୍ତା ଏଇଟା ବି AB plus CD ଯେତେବେଲେ କରବେ, ଇଆଁ ଯେତେ ହେବା, ରାଇଟ ହ୍ୟାଣ୍ଡ ସାଇଡ୍ ବି AD minus BC କଲେ ବି ସେମ୍ ଏକା ସେତେ ହେବା। ଆପଣ ମାନେ କାଁ କରବେ, ସ୍କେଲ ଦ୍ୱାରା ମାପବେ, ସ୍କେଲ ସାହାଯ୍ୟରେ ପହଲା ମାପବେ, ଦୈର୍ଘ୍ୟ ଲେଖବେ, ତାପରେ ଯାଇ ଏଟାକେ କରବାର ଲାଗି ଚେଷ୍ଟା କରବେ। ଲାଷ୍ଟ କ୍ୱେଶ୍ଚନ ଦେଖବା, ଯେଟା କ୍ୱେଶ୍ଚନ ନମ୍ବର 6 ହେ। ତୁମ ଖାତାରେ ତିନୋଟି ସରଳ ରେଖା ଅଙ୍କନ କର। ପ୍ରତ୍ୟେକ ସରଳ ରେଖା ଉପରେ ତିନୋଟି ଲେଖାଏଁ ବିନ୍ଦୁ ନିଅ। ବାମରୁ ଡାହାଣ ପଟ କ୍ରମରେ ବିନ୍ଦୁ ତିନୋଟିକୁ P, Q, R ନାମ ଦିଅ। ତ ଆମକେ ତିନଟା ସରଳ ରେଖା ନେବାର ଅଛି। ଏ ସରଳ ରେଖା, 2 ନମ୍ବର, 3 ନମ୍ବର। ଆମକେ ବାମରୁ ଡାହାଣ କ୍ରମରେ ବିନ୍ଦୁଟା ଦେବା। P, Q, R। ଏଟା ବି ଏନ୍ତା ସେମ୍ P, Q, R ବିନ୍ଦୁ। ଏଟା ବି ସେମ୍ P, Q, R ବିନ୍ଦୁ। ଏଟା ମାନେ ସବୁ ବିନ୍ଦୁ ହିସାବେ ତିନଟା ବିନ୍ଦୁ। ଆମକେ ତିନଟା ସରଳ ରେଖା ଅଙ୍କନ କରାଯିବ। ବାମରୁ ଡାହାଣ କେ ଆମକେ କାଣା ବିନ୍ଦୁ ମାନେ କ୍ରମରେ ସଜାଇବା। କେଉଁ ବିନ୍ଦୁଟି ଅନ୍ୟ ଦୁଇଟି ବିନ୍ଦୁର ମଧ୍ୟବର୍ତ୍ତୀ ତାହା କୁହ। କେନ୍ ଦୁଇଟା ବିନ୍ଦୁ ଅନ୍ୟ ଦୁଇଟି ବିନ୍ଦୁର ମଧ୍ୟବର୍ତ୍ତୀ? ଲେନେ କେଉଁ ବିନ୍ଦୁଟି, କେନ୍ ବିନ୍ଦୁ ଅନ୍ୟ ଦୁଇଟା ବିନ୍ଦୁର ମଧ୍ୟବର୍ତ୍ତୀ ହେଉଛି? ତ ଏଇଟା ଭାବି ନିଅ ପହଲା ଚିତ୍ର, ଆଉ ଏଇଟା ସେକେଣ୍ଡ ଚିତ୍ର, ତ ଏଇଟା ଥାର୍ଡ ଚିତ୍ର। ତ ପହଲା ଚିତ୍ରରେ କେନ୍ ବିନ୍ଦୁଟା ଦୁଇଟା ବିନ୍ଦୁର ମଧ୍ୟବର୍ତ୍ତୀ? Q ବିନ୍ଦୁ। Q ବିନ୍ଦୁଟି ମଧ୍ୟବର୍ତ୍ତୀ। ଏକ ମିଶେ P ଆଉ R ଟା ସାଇଡ୍ ସାଇଡ୍ ରେ ଅଛନ୍, ଲେଫ୍ଟ ଅଛେ, ରାଇଟ ଅଛେ, ଆର୍ ମଧ୍ୟବର୍ତ୍ତୀ PR ବିନ୍ଦୁର ମଧ୍ୟବର୍ତ୍ତୀ କିଏ ହେବା? Q ବିନ୍ଦୁ ହେବା। ତ Q ବିନ୍ଦୁଟା ହେବା P, Q, R ସରଳ ରେଖାର ମଧ୍ୟବର୍ତ୍ତୀ ବିନ୍ଦୁ। ଆଉ ଫେର୍ ଇନେ ଇଟା କହିଛି ଯେ ବର୍ତ୍ତମାନ PQ, QR ଆଉ PR ମଧ୍ୟରୁ କେଉଁଟି ଅନ୍ୟ ଦୁଇଟିର ସମଷ୍ଟି ସହ ସମାନ? ତ କେନ୍ ଦୁଇଟାର ସମଷ୍ଟି PR ସାଙ୍ଗେ ସମାନ ହେବା? ଏଇ ପହଲା ଚିତ୍ର। PR ସାଙ୍ଗେ କେନ୍ ଦୁଇଟାର ସମଷ୍ଟି ସମାନ ହେବା? PQ plus QR। PQ ଯେତେ ବି ସେଣ୍ଟିମିଟର ହଉ, QR ଯେତେ ବି ସେଣ୍ଟିମିଟର ହଉ, ଏ ଦୁଇଟା ମିଶିକରି ତ PR ବନାବେ। ତ PQ ହେଥିଲେ ପ୍ଲସ୍ QR, ଦୁଇଟା ମିଶେଇ କରି ହେଲେ ଯାଇକି PR ଟା ବନବା। ତ ଏଟା ପହଲା ଚିତ୍ରଟା। ଏନ୍ତା ସେମ୍ ସେକେଣ୍ଡ ଚିତ୍ର ବି ସେମ୍ ଏନ୍ତା ଏକା କରମା। ଇନେ ବି ସେମ୍ ଏଟା ଏକା ହେବା, ଇନେ ବି Q ଟା ମଧ୍ୟବର୍ତ୍ତୀ Q ହେବା, ଆର୍ ଏନ୍ତା PR ସମାନ PQ equal to QR ହେବା, ଆର୍ ଇନେ ବି ସେମ୍ ସେଇଟା ପ୍ରୋସେସ ଏକା ହେବା। ତ ଏଇଟା ଗୁଟେ ଲେଖିଦେଲେ ବି ଆମକେ ସବୁ ହେଲା, ଯେହେତୁ ସବୁ ସେମ୍ ଏକା ଅଛି। ଆପଣମାନେ ଯଦି ଆମର ସଲ୍ୟୁସନ କରବାର ତରିକା ଭଲ ଲାଗୁଛେ ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ କରବା ବିଲକୁଲ ନାଇଁ ଭୁଲୁନ୍।